ໝາຍສົ່ງເຖິງພີ່ນ້ອງຜູ້ປັນແຮງສຽງຂ່າວເຂົາທັງໝົດທັງສິ້ນຢູ່ຄ່ະອໍ. ວັນມື້ໃດຕົກແມ່ນຢູ່ໃນວັນທີ 18 ເດືອນທັນວາ ປີ 2026 ໃນຄະແລ ຂ່າວລະອຽດບົດຕາສອງຫົວຂໍ້ຂ່າວເສ ທີ່ມາຕາມເຖິງນີ້ພີ່ນ້ອງຜູ້ປັນແຮງເຂົາກວ່າຢູ່ຄ່ະອໍ. ຫົວຂໍ້ຂ່າວທີໜຶ່ງ ຄົນເມືອງມ່ານເຜີຍອອງລຸມລາລູກອ່ອນທີ່ກຸງເທບຍາຕິຍອບ. ຫົວຂໍ້ຂ່າວທີສອງ ຫຶງພາກເຮືອນປາຍຍໍ ຊຶກເກົາກ້າງອຳປະຍອມປ່ອຍປັນຄົນເມືອງວານເຊຮາໂກະໃນຄະອໍ. ກ່ອນຕັ້ງສຸດໃນເຮົາຄາອ່ອນກັນກອດຖອມໂຕຍ ຫົວຂໍ້ຂ່າວທີໜຶ່ງ ແຕ້ມຕ່າງໄວ້ວ່າ ຄົນເມືອງມ່ານເຜີຍອອງລຸມລາລູກອ່ອນທີ່ກຸງເທບຍາຕິຍອບ ໃນຊ້ອມກັນຄາ. ທີ່ວຽງຫຼວງກຸງເທບເມືອງໄທນັ້ນ ມີຄົນເມືອງມ່ານອຳໄລຂວ້າງເສ ບຶດເຜີຍອອງທີ່ລຸມລາຮັບລ້ຽງລູກອ່ອນເດັກໃນແລ ຍາເຈົ້າໜ້າທີ່ເຂົາກວ່າກວດທັດຕິຍອບແປດແນວ. ຂ່າວບໍລິຫານລັດກະບາງແຕ້ມບອກກວ່າວ່າ ເມື່ອວົງວົນມານັ້ນ ມີຄົນເມືອງເດີງລາດວ່າ ທີ່ປອກປະດາດເທວ ເຂດລັດກະບາງ ວຽງກຸງເທບນັ້ນ ມີອອງທີ່ຮັບລຸມລາລູກອ່ອນເດັກ ສົ່ງສຽງຫຼັງໝໍປັນ ເຮັດໃຫ້ຄົນຢູ່ຮິມຈຳຫຼັກໄຫຼ ກາຍຫູກາຍຕານັ້ນແຫຼະ. ຈັ່ງໃດປະດັງເຈົ້າໜ້າທີ່ຫຼາຍຝ່າຍເສ ອ່ອນກັນກວ່າກວດທັດໂຕຍ ເມື່ອປົນມາເມື່ອວັນທີ 12 2 ເດືອນ 2026 ຍາມກາງນັ້ນແນວ. ສັງສຳໄດ້ຫັນໝໍສອນສອງເກາະ ລຸມລາສັ່ງສອນລູກອ່ອນເດັກ ຕ່າງສຽງມີ 46 ເກາະໃນຄະອໍ. ໝໍສອນສອງເກາະນັ້ນເປັນຄົນເມືອງມ່ານ ອຳມີວ່າຮຽງກັນ ອອງທີ່ລຸມລາລູກອ່ອນກໍອຳໄລຂວ້າງເສ ອຳມີໝາຍພາງໄວ້ວ່າໃນຄະ. ກອບນັ້ນເຈົ້າໜ້າທີ່ເຂົາສັ່ງອຶດປຽດອອງທີ່ນັ້ນເສຍມກາ ທີ່ເອົາຕັ້ງຜິດທັງໝໍສອນສອງເກາະວ່າ ລວຍລອງໝາຍມີຮຽງກັນ ໝາຍມີອຳໄລຂວ້າງເສ ບຶດຜຸຍໂຮງຮຽນວ່າໃນຄະອໍ. ສືບສະແນວຄາອ່ອນກັນກອດຖອມໂຕຍ ຫົວຂໍ້ຂ່າວທີສອງ ແຕ້ມຕ່າງໄວ້ວ່າ ຫຶງພາກເຮືອນປາຍຍໍ ຊຶກເກົາກ້າງປະຍອມປ່ອຍປັນຄົນເມືອງວານເຊຮາໂກະ ໃນຊ້ອມກັນຄາ. ຍ້ອນບັນຫາການຂຸດຄຳໃນເອີງວານເຊ ທຸ່ງນ້ຳປອງ ຈະເວງລາຊຽວເສ ຊຶກເກົາກ້າງຕິຍອບ ປອດທຸບເອົາຄົນເມືອງກວ່າຄຸມຂັງໂຕໄວ້ທີ່ວຽງແສນຫວີ ຫຶງພາກເຮືອນປາຍຍໍກໍ ປະຍອມປ່ອຍບັນໂຕອອກມາປັນຄືນວ່າໃນຄະອໍ. ເມື່ອໃນວັນທີ 9 ເດືອນເຟບຣວາຣີນັ້ນ ຝ່າຍຊຶກເກົາກ້າງ ປ່ອຍມາປັນຄືນຄົນເມືອງວານເຊສີ່ເກາະເສຕາ ຝ່າຍຊຶກເກົາກ້າງໝາບເນວ່າ ຄົນເມືອງຫ້າເກາະເຈີກຶດໄວ້ໃນ ເຂົ້າປາໃນການອ່ອນໂຫ ໃຫ້ຄົນວານລຸກຂຶ້ນສານຂັດໃນແລ ສືບຄຸມຂັງໄວ້ຄົນວານເຊລາດນີ້ໜັງໃນ. ຄົນເມືອງວານເຊທຸ່ງນ້ຳປອງລາດຕິຜູ້ດອຍຮອກວ່າ ອັນດີທາງເທີມຢູ່ມື້ດຽວໃນ ຍ້ອນສັງແລ ເຂົາອຳໄປປ່ອຍອອກມາປານໃນນັ້ນເຍົາ. ຄົນຊຶກລອດມາສີ່ເກາະນັ້ນກໍຍາຫຽມຕັງສີ່ເກາະນາ. ຄົນຊຶກກຶດໄວ້ຫ້າເກາະນັ້ນ ຍືງແຂນທີ່ຍາຫຽມຮຽງໝອກກາຫືກ່ອນປານໃນ. ອັນຫືຄົນເມືອງວານເຊ ທີ່ໄດ້ອອກຄອກຂັງມານັ້ນກໍ ຊຸມຄົນໜຸ່ມແລ ເຊີເຮັດການຕົງໜຶ່ງ ການຕົງວົງຄົນໄຕ ໃນເມືອງນອກເມືອງ ໂຮມກັນອອກລິກສານຂັດຕໍ່ຊຸມຊຶກເກົາກ້າງກຳຊື່ແລ ທຸກຍ້ອນໄວ້ເຖິງປາປາດີມາສົ່ງຊືນໄຕ SSPP ໄວ້ນ້ຳໜັກລອງໃນເສ ຊ່ອຍແຖມປັນຄົນເມືອງແທງຢູ່ວ່າໃນຄາ. ກ່ຽວດ້ວຍລອງຕາຢູ່ກາງ ຊ່ອຍແຖມຄົນເມືອງວານເຊທຸ່ງນ້ຳປອງແທງຫ້າເກາະ ຊຶກກຶດຄຳຢູ່ໃນຄອກຂັງ ຊຸມຊຶກເກົາກ້າງທີ່ວຽງແສນຫວີນັ້ນກໍ ຝ່າຍ SSPP ຍາມຕອບລາດຕິຊຸມຂ່າວຜູ້ດອຍຮອກວ່າ ສົ່ງລິກເຖິງສູ່ຊຸມຊຶກເກົາກ້າງໄວ້ແລ້ວ ໃຫ້ປ່ອຍປັນເຂົາຂັນໆໄວໆໃນຢູ່ເສຕາ. ຕາໄລຮູ້ລອງຄືບໜ້າທຽງນັ້ນ ຊຸມຂ່າວຜູ້ດອຍຮອກຂັດໃຈກັບສືບຈຸຜູ້ຂານປາກ SSPP ຢູ່ກໍອຳໄປຮັບຜົນໃນຄະອໍ. ເມື່ອໃນວັນທີ 16 2 ເດືອນ 2026 ຄົນເມືອງກໍຢູ່ໃນພື້ນທີ່ເສ ຂັດໃຈຊ່ອຍແຖມຄົນເມືອງວານເຊນັ້ນ ລາດເນທີ່ຜູ້ດອຍຮອກວ່າ ຄົນວານຫ້າເກາະ ອັນກຶດໄວ້ໃນຄອກຂັງທີ່ແສນຫວີໃນ ຕຶກຢູ່ລອດມີສາຍໃຈຢູ່ໃນອໍ. ມີນາງເຂົາກວ່າຍ້ອນຕັ້ງຊ່ອຍແຖມລາດຕິຊຶກເກົາກ້າງເຂົາໃຫ້ປ່ອຍປັນເຫໃນ ເຂົາແລະເຂົາກວ່າຫັນຍາຄົນຫ້າເກາະນັ້ນຢູ່ຄາ. ຝ່າຍຊຶກເກົາກ້າງເຂົາຕອບປັນວ່າ ເອປ່ອຍປັນຢູ່ ມື້ຫຼຽວໄປເຖິງຄະຍາມໃນອໍວ່າໃນ. ຍ້ອນຊຶກເກົາກ້າງຕິຍອບຄົນວານເຢດຄອກໄວ້ຫຶງພາກເຮືອນປາຍເຍົາແລ ຊຸມຄົນໜຸ່ມໄຕຕ່າງຊຸມ ຕົງໜຶ່ງເຮັດສ້າງໜ້າການຕົງວົງຄົນໄຕ ໃນພື້ນທີ່ອ່ອນກັນໂຮມກັນອອກຕິກປືນເຜົາແທງເມື່ອໃນວັນທີ 14 2 ເດືອນ 2026 ນັ້ນວ່າ ການທີ່ຊຶກເກົາກ້າງຕິຍອບເອົາຄົນເມືອງກວ່າປອດທຸບແຫມເຢດຄອກຂັງໃນ ຕື່ນອຳຫັນດີຈອມແລ ອຳຍອມຮັບໄດ້ລະລະ ອານາສູງສຸດໃນພື້ນທີ່ເມືອງໄຕໃນ ທີ່ໄລມີໃນມືຄົນເມືອງໄຕໂກຍ. ກອບນັ້ນ ແຕ່ໄລວົນຂັບນັບສອນຕາເຕຢູ່ໂຮມໂດຍ ກວ່າຊ້ອມກັນກັດໆເຢັນໆມື້ໜ້ານັ້ນເສ ທຸກຍ້ອນໃຫ້ປ່ອຍປັນຄົນເມືອງວານເຊ ອັນກຶດຢູ່ໄວ້ແທງຫ້າເກາະນັ້ນຂັນໆໄວໆວ່າໃນຄະອໍ. ສັງວ່າຝ່າຍຊຸມຊຶກເກົາກ້າງອຳຍອມປ່ອຍປັນມາຄົນເມືອງຫ້າເກາະ ອຳນັ້ນ ຄົນເມືອງຫ້າເກາະອັນເປັນກວ່າລອງເຊື່ອມຖືກລີເປນແລ ອຳທາງເທີມເສເປັນກວ່າເສເຈີເສລອງໃນຈຶ່ງ ວາຍຫຼັງມາ ໄມ້ໃຈໂກໄລເຖິງກວ່າ ຊັ້ນບັນຫາຊາວຄືນນັ້ນແລ້ວ. ຊຸມຄົນໜຸ່ມໄຕໃນເມືອງນອກເມືອງ 11 ຊຸມ ໂຮມກັນປືນເຜົາອອກໄວ້ດັ່ງໃນ. ອອກຄັດອັນດາຂ່າວງາວຫົວໃນ ໄດ້ປຶງອີງອອກມາທີ່ຊຸມຂ່າວຜູ້ດອຍຮອກເຂົາແຕ້ມຕ່າງໄວ້ມີດັ່ງໃນຄະອໍ. ມາສູງຕາງສຽງຄາ.